धर्म और मज़हब और शरीयत यह कहता है कि किसी भी मुर्दे को दफनाने के बाद उसको फिर से खोदने की इजाज़त नहीं है, ठीक है ना? और रही दुनियावी कानून की बात, तो दुनियावी कानून के हिसाब से अगर संविधान जो कहता है, उसके हिसाब से हमको चलना पड़ेगा, ठीक है ना? और अगर मर्डर की बात है कि किसी ने मार दिया या जहर दे दिया, जो भी हुआ है, अगर उसको पोस्टमार्टम नहीं करेंगे, तो जिसके ऊपर इल्ज़ाम दिया गया है, तो हो सकता है कि वो बेमतलब, बगैर जुर्म के फंस जाए, या अगर कोई गलत है, है ना, वो गलत आदमी रिहा हो जाए, वो पकड़ा ना जाए, इसलिए उसको निकाल करके, संविधान के हिसाब से और दुनियावी कानून के हिसाब से उसको निकाल करके पोस्टमार्टम करके ही कुछ फैसला अच्छा उसका किया जाए। ମୁଇଁ କାଲି ଜାନଲି, ମାନେ ମୋର୍ ନାଁରେ ଗୁଟେ ଏତଲା ଦିଆହେଇଛେ ବୋଲିକରି। ଆଉ ସେ କହିଛନ୍ ଯେ ବଲାଙ୍ଗୀର ସୁଟିଂ ଆସ୍ଲା ବେଲେ ରୁକସାନାକେ ମାନେ ଜୁସ୍‌ରେ ତାର୍ ମାନେ ପଏଜନ୍ ଦିଆହେଇଛେ ବୋଲିକରି। ଆଜ୍ଞା, ମୁଇଁ ବିଲକୁଲ ଇଟା ପୁରା ମିଥ୍ୟା କଥା ହେ। ଆଉ ରୁକସାନାକେ ମୁଇଁ ଡାକବାର୍ ବି ନି, କି ମୋର୍ ପ୍ରଡକ୍ସନ୍ ବି ନି ଥାଇ, କି ମୋର୍ ସୁଟିଂ ବି ନି ଥାଇ। ମୁଇଁ କେବେ ତାକେ ଫୋନ୍ ବି ନି କରି ବଲାଙ୍ଗୀର ଆସ୍ବାର୍ ଲାଗି, କି ବଲାଙ୍ଗୀର ସୁଟିଂ କିଏ କରୁଥିଲା, କିଏ ପ୍ରଡ୍ୟୁସର, କାହାର ସୁଟିଂ ଚାଲିଥିଲା, ମୁଇଁ କିଛି ବି ନି ଜାନବାର୍। ଯଦି ମାନେ ମୁଇଁ ତାକେ ଡାକିଥିମି ବେଲେ ମୋର୍ କଲ୍ ଚେକ୍ କରାଯାଉ, ତାର୍ କଲ୍ ବି ଚେକ୍ କରାଯାଉ ଯେ ସେ ଡେଟ୍‌ରେ ମୁଇଁ ତାକେ ଡାକିଥିଲି କି ଯେ। ଆକ୍ଚୁଆଲି ମୁଇଁ ଚାହୁଁଛେ ଯେ ଇଥିରେ କଡ଼ା ସେ କଡ଼ା ତଦନ୍ତ ହଉ ଯେ ବଲାଙ୍ଗୀରକେ କିଏ ଡାକିଥିଲା, କେନ୍ ପ୍ରଡ୍ୟୁସର ଡାକିଥିଲା, କାହାର ହାତନୁ ସେ ଜୁସ୍ ତାକେ ଦିଆ ହେଇଥିଲା, ଆଉ ପୁରା କଡ଼ା ସେ କଡ଼ା ତଦନ୍ତ କରାଯାଉ, ମୁଇଁ ଇଟା ଏକା ଚାହୁଁଛେ। ସାର୍, ରୁକସାନା ବାନୋଙ୍କର ମୃତ୍ୟୁ ରହସ୍ୟ ପରେ ଆପଣଙ୍କ ପାଖକୁ କେସ୍ ଆସିନଥିଲା, 23 ତାରିଖ ଦିନ ଆସିଥିଲା, ତାପରେ କ'ଣ କେମିତି ତଦନ୍ତ କରିଥିଲେ ସାର୍? ତଦନ୍ତ ଚାଲିଛି, ତଦନ୍ତ ଚାଲିଛି। ତ କିଛି ଜଣାପଡ଼ିଲାଣି? ତଦନ୍ତ ଚାଲିଛି। ଯେହେତୁ ମୁଇଁ ଆର୍ ମୋର୍ ରୁକସାନା କରି ଓଡ଼ିଶା ଭୁବନେଶ୍ୱର CBI, crime branch ଆମେ ଯାଇ ଯାଇ ଥାକି ଯାଇଛୁଁ, ଆମକେ କେବେ ନ୍ୟାୟ ନାଇଁ ମିଲଲା। ଆମେ ସମସ୍ତେ ନେଇକି ଦିଲ୍ଲୀର CBI ଯାଞ୍ଚ ମାଗୁଛେ, ଆର୍ ଯାହାକେ ବି ଯଦି କିଛି ଗାଲି ଗଲଜ କରିଛେ, ମତେ କ୍ଷମା ଦେବେ। ଆରୁ ପୁଲିସ ସାର୍ ମାନକେ ବି କହୁଛେ, ମତେ କ୍ଷମା ଦେବେ। ଆପଣମାନେ ବି କହିଥିଲେ ଯେ ପୋଷ୍ଟମର୍ଟମ ନାଇଁ କର ତ ବଲବାରୁ ମୁଇଁ ନାଇଁ କରେ ବଏଲି। ଆର୍ ଆପଣମାନକେ କହିଥିଲି, ହଁ, ମୁଇଁ ମାନୁଛେଁ, ଆଗେ କରବି ବଲିକରି କହିଥିଲି। ମୋର୍ ମଜବୁରି ବି ତ ଜାଣବାର୍ ଚାହୁନ୍ କି ମୋର୍ ମଜବୁରି କାଣା ଅଛେ ବଲିକରି। ମୋର୍ ମଜବୁରିକେ ବି ତ ଜାଣୁନ୍ କି ମୋର୍ ସାଙ୍ଗେ କାଣା ବିତୁଛେ। ମାନେ ଭଲେ ହି କିନି ସମାଜ ବାଲେ କହି ଦଉଛନ୍ ଯେ ଯହ କର, ପୋଷ୍ଟମର୍ଟମଟା କର ବୋଲି। ହେଲେ ପଛ୍ ଆଡ଼େ ବହୁତ କଥା ପଡୁଛେ, ଜାତି ପାତିର ଇ ଅନ୍ତର୍ ବି ବହୁତ କରୁଛନ୍, ମୁଇଁ ଶୁଣବାକେ ପାଉଛେଁ, ଯେନ୍ଟା କି ନେହି କରବାର୍ କଥା, ବହୁତ ଗଲତ ହଉଛେ ଆମର୍ ପରିବାର ପ୍ରତି। ସେମାନେ କହୁଛନ୍ ଯେ ଯହ ତମର୍ ଲାଶ୍‌କେ କୁଡ଼, ଆରୁ ଗୁଟେ ବେଲେ ସେମାନେ କୁଡ଼ି ସାରଲେ ଆମେ ଆର୍ କିଛି କରୁନେଇ, ତମର୍ ଲାଶ୍‌କେ ତମେ ନିଜେ କୁଡ଼, ତମେ ନିଜେ ଦଫନାଅ। ସେଟା ତ ହେନ୍ତି ନେଇ କରବାର୍ କଥା। ଗୁଟେ ସମାଜ୍ ନେ ଅଛୁଁ ଆମେ, ଆମେ ପରିବାରକେ କାହିଁକି ଅଲଗା କରାଯାଉଛେ? ଫାର୍ଷ୍ଟ ତ ମୁଇଁ ସେମାନକେ କ୍ୱେଶ୍ଚିନ୍ କରୁଛେଁ। ଇନେ କି ସମସ୍ତେ ଇନେ ଠିଆ ଉଠବାର୍ କଥା। ଗୁଟେ ମୁସଲିମ୍ ଝିଅ ପ୍ରତି ଏତେ ଅତ୍ୟାଚାର ଅନ୍ୟାୟ ହେଲା ବୋଲିକରି ନିଜର୍ ସମାଜର ସମସ୍ତେ ଠିଆ ଉଠବାର୍ କଥା। କେହି ଠିଆ ନେଇ ଉଠି ଭାଇମାନେ। ସେଥିଲାଗି ମୁଇଁ ବହୁତ ଅଲଗା ହେଇଗଲି।